Ladakh Through Ages YouTube channel གཟིགས་ས་མཛད་མཁན་ནི་མི་མང་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། སྔ་དྲོ་བདེ་ལེགས། བཀྲ་ཤིས་བདེ་ལེགས། དེ་རིང་ཤམ་ཕྱོགས་ཧེ་མི་ཤུག་པ་ཅན་ནི་ཞལ་ལྟར་བདེ་མོ་ནང་སྐུ་ཏྲ་རི་ཚང་སིང་ནང་ལ། དེ་ནས་ཁག་11པ་ཁུར་རེ་ཉེ་ཞ་ན་སྐུ་མདུན་ལ་མཇལ་ལེན། དེ་རིང་འི་ཁག་གི་ནང་ཡང་ང་ཏང་ཧེ་མི་ཤུག་པ་ཅན་ནི་འུར་བི་ཅག་གི་མེ་མེ་སྤུན་ཚོགས། ཡང་ན་མེ་མེ་གཞུང་ངི་མོལ་མཁན་རེ་ཞལ་ལྟ་མ་རྒྱལ་མོ་རེ་སྐུ་ཏྲ་རེ་ཁུར་རེ་ཉེ་ཞ་ན་སྐུ་མདུན་ལ་མཇལ་ལེན། ང་རེ་བ་རག་ཡོད་སང་སྔན་མ་ཏྲར་ངུན་ཙོགས་ལ་འི་ཞལ་ལྟ་ངུན་ན་ཉེ་ཞ་ན་མ་བདེ་མོ་ས་ནིན་ཉེ་ཞ་ཐུགས་ཐད་ཨིན། དེ་ནས་ཐུགས་ཐད་ན་སྤོབས་པ་ཡ་སྐྱེད་མཛད། ཡང་འི་བོ་བདེ་མོ་མ་ས་ན་ཐུགས་དགོངས་པ་མ་སོང་། ཚང་མ་ལ་ཇུ་ལེ། ད་དེ་རིང་ཁེ་ནང་ང་ཏང་མེ་མེ་གཞུང་ངི་སྐོར་ལ་ཞུ་ན། དེ་མེ་མེ་གཞུང་ངི་ཁོང་ངི་ལྕམ་པོ་ཁོང་ངི་ཞིན་མ་ཙན་ལོག་པ་ད་ང་ཏང་ཊི་པི་ཀལ་ལ་དྭགས་སི་སྤེ་ར་བཏང་ན། དེ་ནས་ཨ་བི་ལེ་མཚན་པོ་ལ་ཅི་ཞུས་པིན་ང་ཏན་ཏན་གྱི་མི་དང་ཨིན་ནང་མེ་མེ་གཞུང་ངི་མེ་མེ་སྤུན་ཚོགས་ཁོ་ན་མ་གཅེས་པ་ཅོས་སེ་ཨ་བི་ལེ་གཅེས་མིང་ང་བུ་ལུ་ཞུས་ཀྱག་བུ་ལུ། བུ་ལུ་ཞུ་ན་ང་ཏང་ཚང་མ་ཐུར་རྒྱུ་ཟིན་ནོག་མ་ལབ་ཆུང་ངུན། ཨ་ལ་ད་མ་གཅེས་པ་ན་ཡང་མ་ཆ་མེད་ན་བུ་ལུ། བུ་ལུ་མ་ལ་ཆུང་ངུན་ཆུང་ངུན་ཡ་ཟ་ནོག་པོ་ད་སྙིང་སྡུག་ཞིག་ཁ་ལ། ཕྲུ་གུ་ཆུང་ངུན་གྱི་ཙོགས་ཤིག་ཡ་བུ་མོ་ཆུང་ངུན་གྱི་ཙོགས་ཤིག་ཡ། ཡ་ང་ཏང་བུ་ལུ་ཟེར་མཁན་པོ་ཁེ་ན་ང་ཏང་མ་གཅེས་མིང་ཙོགས། མ་གཅེས་མིང་ཡ། མེ་མེ་སྤུན་ཚོགས་ཡ་ཨ་བི་ལེ་ཡ་བུ་ལུ་ཞུས་ཀྱག་མེ་མེ་ཁོ་རང་བོ་ར་ཛ་ནོག་གཅེས་མིང་པོ། ཡོད་པ་སང་ན། མ་ཉེ་མོ་ཀྱག་མ་རིན་ཅན་ཅོད་ཀྱག་ཨ་བི་བུ་ལུ་ཨ། མེ་གཞུང་ངི་ལེ། ཁོང་རང་མ་རྒྱ་རྒྱ་ཆེ་ཆེ་ནང་ཆེན་མེད་ན་འདི་ཟུག་ཡ་ཨ་ཟུག་མེད་ནང་། རང་ངི་བོ་ཅི་ཚང་མ་ཡོད་ཀྱག་མ་སྐྱིད་པོ་ན་མཉམ་པོ་རང་ཨ་བི་མེ་མེ་ངི་སྐ་བཞུགས་སེད་ཀྱག་ཨིན་ནང་ཁོ་ང་ཏང་འཆི་བ་མི་རྟག་པ་ཟེར་མཁན་པོ་ཁོ་ཡོང་ང་ནོག་ཧ་ལ། ཡོད་པ་ཞག་ཤིག་ཡང་ན་ཁེ་ན་ཨ་བི་བུ་ལུ་ཁེ་ན་གྲོངས་མཁན་ཡིན་ན་ལེ། གྲོངས་པ་སང་ན་ད་ཁོ་གྲོངས་སེ་ཞག་གཅིག་སོང་གཉིས་སོང་ཧབ་ཏ་སོང་བདུན་ཞག་སོང་ཟླ་སོང་ཟླ་གཉིས་སེག་སོང་སེ་སྟིང་ན། ཡང་ཨིན་ན་ཧེ་མི་སྤེག་རྒྱ་གར་གྱི་འདི་ཟུག་ཤ་རྒྱ་ལ་སྐྱོད་པིན་ན་ཡ་ཕི་ལོག་ག་ཡང་ཆག་ལ་ཤི་ཡ་སྐྱོད་མཁན་གྱི་ཨིན་འགྲོ་ག་ཟུག་ཤིན་ནང་ཨ་བི་ལེ་གྲོངས་སེ་སྟིང་ན་མེ་མེ་གཞུང་ནང་ཐུག་ག་མཇལ་མ་ཐུབ་པ་སང་ན་ཡང་ཁོང་ཡུལ་ལ་ལོ་ཟླ་གཉིས་གསུམ་གྱི་སྟིང་གི་ན་རན་ཁོ་རེ་སྐྱོད་དེ་ནང་ད་མ་ན་དཔེ་བོ་ང་ཏང་འུར་བི་ཅག་གི་གཞུང་ངི་ཞིན་མ་པོ་ཨ་བི་བུ་ལུ་གྲོངས་ཁ་ནོག་མ་ན་ང་མ་ཐུག་པ་ཡིན་ན་ལང་བི་ད་མ་ན་དུ་སང་ནི་གཞུང་ང་མང་པོ་བུད་སོང་མ་ན་ཟེག་གཉིས་སེག་བུད་སོང་མ་ན་ཐུག་པ་མ་ཆ་ན་ནི་མ་ན་ལྷན་པེག་ཆ་ཆ་རག་ཐུག་པ་ཆ་ན་ནི་ཡང་ཁོ་སྡིག་པ་རེ་ཡང་འདུག་སྤེ་ཀིལ་ལ་མ་ན་ཡང་དེ་ཨ་བི་བུ་ལི་ཨི་ཏུ་སྐུ་ལེ་མ་ན་ཕྱི་མེག་ནི་བཏང་ཆ་ནོག་ཡང་དུའང་གདོང་སྐུལ་ཀ་ཡ་ཙོགས་ཤིག་མ་ན་ཆ་ཆ་རག་ད་ཅི་བ་ཆ་ནོག་ཟེར་པ། ད་ཅི་ནང་མེ་ནང་མ་ན་ཅི་ཟེར་ཁག་ཅན་ནི་ནོག་ཁོ་བུ་ལུ་ཟེར་ན་ཙམ་གྱི་རིན་ཅན་ནི་ནོག་བུ་འདི་ཁོ་གཞུང་ཡིན། མ་ན་ང་ཏང་ཁྱིམ་མཚེས་ཡང་ན་སང་ཡིན་ནོག་ཧྲིབ་ཅིག་ད་མ་ན་ཐུག་ག་སོང་སེ་མེ་ནི་མ་ན་ཕམ་པོ་ཆོག་ཁོ་མ་ན་ཞག་ཤིག་ཟེར་རུག་ཡང་དེ་ངོ་ཤེས་ཡ་མ་ན་ཆར་རྒྱལ་ཟེར་པ་སང་ན་སྐྱོད་ཁ་ལོང་ཡིན་ར་ལེ། ད་འདི་ཐུག་ག་སྐྱོད་མཁན་པོའང་ཧེ་མི་ཤུག་པ་ཅན་པ་ནོག་མེ་མེ་གཞུང་ད་ཁོ་ཡིན། སྐྱོད་པ་སང་ན་ད། ཨ་ཀ་ལེབ་ཐུག་ག་སོང་བིས་ཀུད་ཅིག་ཏན་ཅིག་དོན་ཁྱི་ཅིག་ཁུར་རེ་ཆང་ཅིག་ཁུར་རེ་སོང་ས་མེད་ད། སོང་སེ་ནང་། ལའི། སྤུན་ཚོགས། ང་ཡོང་བ་དེ་རེས་པ་ཅིག་ཡོང་ཧེ། ཟེར་ལོ་ཉེ་རང་ལེ། མེ་མེ་གཞུང་གི་ཁང་བ་ལེབ་སེ་ནོག་ད་ལེ་ཨ་ཐུག་ག་ནོག་ཨི་ནི་ ཀྱོག་སེ་ཡོང་སེ་མེད་ན་མ་ན་ཟེར་ལོ། ཉེ་རང་ལེ་ཁོ་ཟེར་ཆ་མེད་ན། ཨ་པོ་ཕུན་ཚོགས་ལེ། ཨེ་ཅི་བ་ག་རེ་གར་ཤོག་མ་ན་མ་ན། མ་ན་ཚེར་ཁ་ཡོངས་མ་ན་ཕམ་པོ་སོང་མ་ན་བུ་ལུ་གྲོངས་ཁན་ལོ་ཁག་སྡིག་པ་རིག། ང་ནི་དལ་མ་དལ་ཅི་བེད་ག་རེ་མེད་ན་ཅི་ཡང་ཡོང་ཆ་མིན་པ་སྔར་ལ། དུ་ཙོག་དུ་ཙོག་ཅིག་སོང་མ་ན་ང་དལ་མ་དལ་མ་ན་སླེབས་མ་ཐུབ་དེ་ཙ་ན། དེ་འཁོར་ལ་མ་ན། ད་ཧྲོ་མ་ཡོང་ཇུ་ཇུ་ཡ་མ་ན། ཟེར་ཁག་ད་ཐུ་བ་ཡོང་ཁན་བོ། པ་ཅིག་ད་ཁྱེད་རང་ཟླ་གཉིས་གསུམ་གྱི་རྟིང་གི་ན་ཡོང་སེ་ནང་། ཅི་བ་ལ་ང་ཅི་ཡང་ངུ་ད་ངེ་ནི་རང་དྲག་པོའང་ཆུ་ལོག་གི་ཁེས། ད་རང་དྲག་པོ་ལ་ངུ་བ་བུ་ལུ་བ་ངུ་ཟེར་ར་ལོ་ཉེ་རང་ལེ། ངུ་ཆ་སི་མ་ན་ཨ་ཟུག་མི་འདུག་ལོ། འདི་ན་ཐུ་ག་ཆ་ཁན་བོ་ལ་ཏྲི་རུག་ལོ། ཨོབ་ཤན་བཏང་འདུག་ལོ། གང་བོ་ན་ངུ་ཟེར་རེ། ངུ་ཡིག་འདིར་གོ་སྟ། ངེ་ནི་ཆུ་ལོག་གི་རང་དྲག་པོའང་ཁེས་བུ་ལུའང་ཚར། ཁྱེད་རང་ཟླ་གཉིས་གསུམ་གྱི་རྟིང་གི་ན་ཡོང་། ད་ང་རང་དྲག་པོ་ལ་ངུ་བ་བུ་ལུའང་ངུ་ག་རེ་ཟེར་ལོ་ཉེ་རང་ལེ། སུས་པ་སང་ན། དུ་དུ་ཉེ་རང་ལེ་ཧི་མི་ཤུག་པ་ཅན་པ་ལོག་པ་ཐུ་ག་ཆ་ཁན་བང་། ང་ཤི་ཟེར་ར་ད། རང་དྲག་པོ་ཡང་གོ་མ་ན་ཅོ་ཨ་ཉན། བུ་ལུ་ཅོ་ཨ་མ་ཉན། ད་བུ་ལུ་ཨ་ཅིག་ངུ་སྟོང་ཁྱེད་རང་ཟེར་ལོ་ཉེ་རང་ལེ། མ་ན་ཙོག་ཟིན་ལོག་པ་ཡང་དོ་གཉིས་ཀ་ན་ཉེ་རང་ལེ། ཨ་སྐྱེ་ན་འོ་ཟེར་ལོ་ཁོ་དེ། ངའི་ཁ་ཡིན་ན་2010ན་ཡིན་ན་བསམ་མེད། ང་ཏང་དེ་ལ་དྭགས་ལ་མ་ན་ཆུ་ལོག་མང་པོ་མ་ཡོང་ས་ག་རུང་ས་དེ་ལོ་ཡིན་པིན་ན་བསམ་ཅས་ཏན་ཏན་མི་འདུག། སྐྱོད་པ་ས་ན་ཨ་བི་བུ་ལུ་བ་གྲོངས་ཁན་ལོ། རྒྱ་གར་རྒྱ་ཁ་ཅིག་སྟིང་ན་ཆུ་ལོག་པོ་ཡོང་སེ་ང་ཏང་སྤྲིན་ཆ་རེ་ཆ་རེ། ག་རུང་ས་ལ་ལ་ཆུ་ལོག་ཡོང་སེ་ན་མེ་མེ་རང་ཏག་ཅིག་མ་རྒྱ་ལེགས་ཡོད་ཀྱང་ཡིན་ན་གྲོག་པོའི་ནང་དེའང་ལྷིང་ཆུས་ཁུ་རེ་ཁེས་པ་སང་ན་རྡོ་ལང་སེར་ཁ་ཡོད་ཀྱག། ད་ཨ་བི་ཚར་ཚར་ད་རང་ཏག་པོའང་སོང་པ་སང་རྟིང་པོ་བཞུགས་སེ་མེ་མེ་རྡོ་ལ་སེར་ཁ་ཡོད་ཀྱག། ཡིན་ན་ཟླ་གསུམ་མི་སྟིང་ན་མི་ཐུ་བ་ཡོངས་པ་སང་ན་ལོ་ཟག་ལོ་ཡིན་ན་ལེ། ད་ཅི་བ་ལ་བུ་ལུའང་ནི་ཚར། ངས་རང་དྲག་པོའང་ཆུས་ཁེས། ཁྱེད་རང་ཟླ་གཉིས་གསུམ་གྱི་སྟིང་ན་ང་ཐུག་པའང་ཟེར་ན་འདི་ན། ད་ང་བུ་ལུའང་ངུ་བ་རང་དྲག་པོ་ལ་ངུ་ལ་ཟེར་པ། དུ་དུ་ཧི་མི་ཤུག་པ་སྟོན་པ་ལོག་པ་ཉེ་རང་ལེ། ད་ང་ཤི་ཟེར་རེ་རྒྱ། རང་དྲག་པོ་ཡང་གོ་མ་ན་ཅོ་ཨ་ཉན་ལུ། བུ་ལུ་ཅོ་ཨ་མི་ཉན། ད་ཁྱེད་རང་བུ་ལུ་ཨ་ཅིག་ངུ་སྟོང་མ་ན་ཟེར་ལོ་ཉེ་རང་ལེ། ཅིག་ད་གོ་དུ་འདུག་ཡ་ལེ། མེ་མེ་ཕུན་ཚོགས་ཡི་སྐོར་མེ་མེ་ཡུང་ཡི་སྐོར་ལ་སྐུ་ཐར་ཅིག། དེ་ནས་ཡང་སྐུ་ཐར་ཅིག་ཅིག་ཞུ་ན་ཉེ་རང་ལེ་ཧི་མི་ཤུག་པ་ཅན་ནི་ཡུལ་ལ། གིས་ད་བ་རི་ཅོ་ཨ་ལ་ང་ཏང་ད་འདི་ས་སྐྱ་འདི་སྐོར་རི་ལས་ཁུངས་ན་ཁོང་གཞུང་ངི་མི་ཁ་ཅིག་སྐྱོད་ཡོད་ཀྱག། ད་ང་ཏང་པ་ཏ་བ་རི་སྐྱོད་ཡོད་པིན་ན་ག་རེ་གིས་ད་བར་ཟེར་ཅན་ན་ཅི་ཟེར་ཅན་ད་ལེ་ཡོད་དེ་ནོག་པ། དེ་ན་དེ་བོ་སྐྱོད་ཡོད་ཀྱག། ཡིན་ན་ཧི་མི་ཤུག་པ་ཅན་ནི་ཡུལ་ལ་སྐྱོད་པ་སང་ཨི་མེ་མེ་གཞུང་ངི་ས་སྐྱ་ཅིག་དེ་བོ་ཞིག་ན་ཕེ་ཆ་ཞིག་ཀྱང་ནི་ཡོད་པིན་ན་བསམ་མེད་ད་ལེ། ཡང་ཅིག་ཅིག་ནང་མཉམ་པོ་འདུག་ངན་འདུག་ཁི་རི་ཟེར་མཁན་ཅིག་ཟེར་རི་ལོ་ཤེས་ཡོད་མཁན་ཅིག་ཡང་ཟེར་ལེན་འདུག་ལེན་ཡོད་མཁན་ནི་ས་སྐྱ་ཅིག་ཡོད་པ་སང་ན་དེ་བོ་མ་ན་སང་ཅིག་ན་ཕར་ལ་ཞུ་བ་ཕུལ་ལིན་དོ་བན་འདུག་སེ་ཡང་མ་ན་ཕེ་སེ་མ་སལ་པ་སང་ན་རྩ་བའི་ཁོ་ཁེ་ན་ནང་འོ་ན་ཁོ་མ་འགྲིག་ག་ཡོད་ཀྱག། ཨི་ས་སྐྱ་དེ་སྐོར་རི་ལས་ཁུངས་པ་ངོ་ལ། སྐྱོད་པ། འདི་སྐུ་མགྲོན་ཀུན་སྐྱོད་དེ་ལྕང་ལོར་པའི་ཁང་པ་ཁོང་གྲང་ས་ཅོས་ཡོད་ཀྱག་ད། ཡོད་པ་རྩ་བིག་ད་ཨིན་ནོག་པ། ང་ཏང་དེ་ཙ་ན་ཨི་པ་ཏ་བ་རི་བཞུགས་མཁན་ནང་ད་ཀ་ནུན་གོ་བཞུགས་མཁན་ནང་ད་འོ་ན་ང་ཏང་ཡུལ་ཀུན་ལ་སྐྱོད་ན་མ་རྩི་བ་ང་ཅན་ཅོ་ནོག་ཧ་ལ། ཡོད་པ་སང་ད་མ་ན་རྩི་བ་ཅོ་སེ་མ་ན་ཁྲུལ་ཁྱོང་སེ་དང་ད་ཅ་པོ་བ་པོ་ཙོག་ད་ཙོག་དོན་ཏང་དོན་ཏང་རིམ་བརྒྱུད་མ་ན་རྒྱ་ལ་སྐེམས་ཅི་ཚང་མ་ཐུགས་བསམ་ནང་བཞིན་མ་ན་རྒྱ་ལ་ཅོ་སེ་ཕུལ་ལེ་ཙོག་ད་ཡུལ་པ་ཨིན་ནང་ད་ཁོ་འདུག་མ་འགྲིག་ཨ་མ་འགྲིག་ཟེར་ཁན་ནི་ཙ་པིག་རེ་ཡང་ཞལ་ཏ་རེ་ཡང་མོལ་ལེད་ཀྱག། དེ་ནས་མ་ན་ཞག་མ་གཅིག་སོང་གཉིས་སོང་ཡང་འོ་དོ་ཙ་ཁ་ཅིག་ང་ཞི་མ་ན་ད་ལོ་མང་པོའི་སྔན་ལ་ཕ་ལ་མ་ན་ཨི་ཙོགས་སི་ཨིན་ན་ང་ཞ་ཟེར་ལོ་འདུག་ལོ་ཡོད་པ་ཇུ་ཇུ་ད་དུ་ཅི་ཕེ་ས་ན་ཅི་བུག་ནམ་མ་ན་འཛིང་མོ་བཏང་བཏང་གོ་ཆ་གང་ཆག་བཏང་བཏང་ཅིག་བོ་རེ་ཟེར་རེ་ཞུ་བའང་ཡོད་ཀྱག། ཁ་ཅིག་ད་དུང་ནང་བསྟན་པ་ང་ཏང་མི་སྟོབས་པ་དག་ས་ཉ་ན་མ་ལོག་པ་ཨི་ཟུག་རེ་མོལ་ལེ་ཙ་པིག་མི་ཚང་མ་ཐུགས་ཐད་དེ་མེད་ཀྱག་ལོ་ངེ་ན། མེད་པ་ཚང་ཨིན་ན་ཨི་མེ་མེ་ཕུན་ཚོགས་འང་འུར་བི་ཅ་ཡི་ཞུ་འང་དེ་ན་སླེབས་པ། ཡ་ཙོགས་ལ་སྤེ་ར་ཏང་ཙོགས་པ་ད་མི་ངན་འདུག་པ་མ་ན་དུ་ནི་ཏི་ན་བཟོ་སེ་འཐུང་སེ་ནང་ལ་ཆུ་ཅན་ཆ་མི་འདུག་མ་ན་མ་ན་ཟེར་རེ་ཙ་པིག་མ་འགྲིག་ག་ཡོད་ཀྱག་ཡུལ་པ། ཡོད་པ་ཡིན་ནི་དེ་ལ་ད་དུ་ལ་ང་ཏང་ཐབས་ཤེས་ཤིག་ཅི་ཕིང་ཟེར་མ་ན་དུ་ཅུ་མི་ཅུ་བག་མ་ན་འདི་ལ་གུ་རེ་མེག་མ་སེ་མ་ན་ཅི་ཅུ་བར་རྒྱལ་མ་ན་ཏ་ཟེར་པ་སང་ན་ཁ་ཅིག་གྲབས་ཅོད་ཀྱག་པ་ད་ལོག་སོ་ཨ་འདུག་སེ། ངའི་ལག་ཐབས་ཤེས་ཡོད་ཁྱེད་རང་ཧྲི་དུ་ལ་མ་ན། ཐབས་ཤེས་ངའི་ལག་རག་ཟེར་ན་ལོ་ངེ་ན། ཅི་རག་ནས་ཟེར་པ་ཅི་ཡ་སྦྲུལ་ཅི་ཡང་ཆེན་མ་ཏང་ཟེར་པ་ཟེར་པ་དུན་མི་ཀ་སོང་། ཚ་བོ་ལེ། མུན་ཤི་སྐུ་མདུན། ངའི་ཚ་བོ་མཁྱེན་ཇུ། བཀྲ་ཤིས་བདེ་ལེགས། ངེ་ཅག་ནང་ཡུལ་ལ་སྐྱོད་ཅེས་པོ་མ་ན་བཀའ་དྲིན་ཆེ། མ་ན་ད་དུ་ཙོགས་སི་ཞབས། ང་ཞི་ཡུལ་ལ་སླེབས་པ་མ་ན་དཀོན་མོ་ནོག། ཨ་ཞང་ཁོ་རེ་ཇུ་ཇུ་ང་མ་ན་ཞུ་ཡེག་རང་གི་ན་ཟེར་པ། ཅི་རང་མེ་ལེ་མོ་ལ་ད་དང་ཟེར་པ་ཅིག། ཚ་བོ་རང་མ་ན་ཧྲིབ་ཅིག་རང་ཕེད་མེ་འོ་ལ་སྐྱོད་ཅེས་མཛད། ང་ཉེ་རང་མ་ན་ཀོ་པོང་ཤོག་ཡིན་མ་ན་མ་ན། མ་ན་ཧྲིབ་ཅིག་རང་སྐྱོད་ཅེས་མཛད་མ་ན་ཕེད་མེ་འོ་ལ་ཟེར་ཁང་ཉེ་རང་། ཟེར་པ་སང་ན། ཨ་དེ་མུན་ཤི་པ་ཊ་ཝ་རི་ན་གིར་ད་ཝ་རི་ན་སུ་ཡིན་ན་མུན་ཤི། ཇི་མེ་མེ་མཁྱེན་ད་མ་ན་མེ་མེ་ར་མོལ་ཅེས་པོ་ལ་མ་ན་རྒྱ་སྟོང་དི་ཡ་ལ་ལེ། ང་ཨི་ལན་འདི་ལན་མ་ན་ང་མཇལ་ཐུབ་ཆ་མི་དྲག་ད་ངེ་ཅག་ན་གཟིགས་སང་ཡ་ཙམ་ཅིག་འདི་ཀ་ལས་འདུག། ང་སྟིང་རེ་ཤི་ཡ་མཇལ་ཡིན་མེད་ཁ་མེད་མཇལ་ཡིན་མ་ན། ང་འདི་ལན་མཇལ་ཐུབ་ཆ་མི་དྲག་ད། ང་དགོངས་པ་སལ་མེ་མེ་རེད་པ། མེན་ཚ་བོ་མཁྱེན། ཉེ་རང་མ་ན་སྐྱོད་དགོས་སོ། མེད་ཁ་མེད་སྐྱོད་དགོས་སེ་འདི་ལན་མ་ན། ཉེ་རང་ཕེད་མེ་འོ་ལ་རང་ཧྲིབ་ཅིག་རང་སྐྱོད་མེ་མེ་ཅོ། ཨེ་ནེ་ང་ཚ་བོ་རང་ང་ཀོ་པོང་ཤོག་ཡིན་མ་ན། མ་ན་མེ་མེ་ཅོ། ཧྲིབ་ཅིག་རང་སྐྱོད་རོགས་སྐྱོད་ཅ་མཛད། མེ་མེ་མཁྱེན་ཇུ་ལེ་ད་ཇུ་འདི་ལན་པོ་མ་ན་དགོངས་པ་སལ་ལ་མཛད་ཡ་ལེ། སྟིང་རེ་ཤི་ཀ་མེད་ཁ་མེད་མཇལ་ཡིན་མ་ན་ལེ། འདི་ལན་ང་མཇལ་ལ་མི་དྲག་ད་འདི་ཚང་མ་ཅོར་དགོས་ཤ་འདི་ཚང་མ་ལ་ཚང་མ་ལུས་སོ་ཏེ་འདུག་ལོ་ཉེ་རང་། ཨ་ལ་ཧ་མ་གོ་བ་མུ་ཤི་ཡ་ལེ། རང་ཅི་ནི་མེ་མེ་ཤི་ཟེར་ཡིན་ཀྱང་ཡ་ལེ། ཕེད་མེ་འོ་ཟེར་ཁན་ནི་ས་ཀྱད་པོ་དེ་ས་ཀྱད་པོ་ཡིན་ཀྱག་ག་ཀ་མཁྱེན་ན། ཧི་མི་སི་ཡུལ་པའི་གཡག་ནང་མཛོ་ནང་ར་མ་ནང་ལུག་ནང་ནམ་སྐྱིད་སྡུག་སུ་ཆ་ནང་ཤར་འོ་ན། ཏོ་ཧི་མིས་པ་ཏུ་རུ་མང་པོ་ཀ་ནི་ལོང་གི་ན་ལེ་ལོ་སར་དེ་ཙ་ན་གཡག་འདི་མཛོ་ར་མ་ལུག་ས་ཚེ་སྣ་ཤི་ཡོད་ཀྱག་ཇ་ཡག་ཡོད་ཀྱག། འོ་དེ་ཇ་ག་ལ་ཁེ་ན་ཕེད་མེ་འོལ་ཟེར་ཀྱག། ང་ཏང་དེ་ཙང་སྔ་མེ་དུས་ལ་ར་མ་ས་ཚེ་རྫམ་པ་ཟེར་ཆེན་པ་ད་སེ་གཡག་ཏེ་ལི་ཏོ་ལ་རྫམ་པེ་ཡོང་ཆེན། ལེ་ན་དྲུག་ཅང་འོ་ལ་ཆ་ས་དེ་ཡོག་པའི་ཡང་ལྕང་མེ་ཁ་ཅིག་སུན་མིན་དེ་སྣ་སྤོ། འོ་དེ་ཀ་ར་མ་ས་ཆེན་པ་དེ་ཙ་ན་མ་ན། ར་མ་ས་ཚེ་རྫམ་པ་ཟེར། འོ་ལོ་ཙོགས་ལ་འོ་དེ་ཕེད་མེ་འོལ་ཟེར་ཁན་དོ་ང་ཏང་ཧི་མི་ཤུག་པ་ཅན་ནི་ཏུ་རོ་ས་ཚེ་སྣ་ཤི་ཡོད་ཀྱག་ཆ་ཡེ། ད་དེ་མེ་མེ་འུར་བི་ཅ་ཤི་ཟེར་རོང་གེ་ན་ལེ། ཁྱེད་རང་ཕེད་མེ་འོལ་ལ་ཡོང་ཟེར་ནོག། འོ་དེ་ར་མ་ཏུ་རོ་ས་ཚེ་ཇ་ཡེ་ཀ། ང་ཁྱེད་རང་ཚ་བོ་ར་ཀོ་པོང་ཧྲོང་ཟེར་པ་ཅིག། ཀོ་པོང་ཧྲོང་ཟེར་ན་ང་དེ་ཡག་ཞུ་བ་མི་དང་ཧི་མི་པ་ཀོ་པོང་ཧྲོང་ཟེར་ན་ཁག་ཡིན་ཟེར་ནོག་ཡིན་ན་ལེ། ཁྱེད་རང་མ་ན་ཟིན་ད་འདུག་ཅ་སི། མ་ན་ཚིག་པ་ཁྱེད་རང་མ་མི་ངན་འདུག་མ་ན། ལ་ཞུ་བ་མི་འདུག་མི། ཁྱེད་རང་མ་ན། ཁག་གོ་སོག་ཚེར་མེ་འོ་ལ་ཁྱེར་རེ་ཟེར་ཁག་ཡིན་ཅས་པོ། ཨ་མུན་ཤི་ལ་ཁྱེར་ན་ཧ་མ་གོ་ཨ་མུན་ཤི་སམ་ཁ་ནོག། ཕེད་མེ་འོལ་ཟེར་ས་ན་འདི་མེ་མེ་སྡིག་པ་རི་ཁང་པ་ཡོད་ཀྱག་ཁང་ཡོད་ཀྱག། ད་ཁོས་ང་མགྲོན་ལ་བོས་སེ་ནོག། མགྲོན་ལ་བོས་སེ་དོན་ཐང་ན་དེ་ཚང་མ་གེད་མོ་ཕུལ་ལེ་མ་ཚད། ངའི་ཐུགས་ཡང་ཤ་ཅ་ཟེར་ཕི་ཡ་ངའི་སེམས་གསོ་ཅ་ཟེར་ཕི་ཡ། མ་ན་ང་སྐྱིད་པོ་ཡོང་ཆུ་ཅ་ཟེར་ཕི་ཡ་ཁྱེར་ན་ཀོ་པོང་ཧྲོང་ཟེར་རེ་ཡིན་ནོག། བསམ་སེ་ན། མེ་ན་ཡང་ལེ་འདི་ལན་ང་མཇལ་ཐུབ་ཅ་མི་འདྲ་ཧ་ལ་ལེ་སྟིང་ནེ་ཤི་ཀ་ང་མེད་ཁ་མེད་མཇལ། འདི་ནི་གཟིགས་སང་ཡ་ད་ཡི་ལ་ཚང་བ་ཚང་སེ་ན་ཀ་ལ་མཇལ་མེད་ལེ། ང་ཕེད་མེ་འོལ་ལ་དེ་རིང་མཇལ་ཐུབ་ཅ་མི་འདྲ་ལེ་སྟིང་ནེ་ཤི་ཀ་མཇལ་ལེ། འདི་ལན་བར་དགོངས་པ་ས་ལེ་སྤ་མེན་མེན་མེན་ཚའོ། ཚའོ་རང་མེད་ཁ་མེད་ཕེད་མེ་འོལ་ལ་ཧྲིབ་ཅིག་ཁྱེར་ཡིན་མ། ཚའོ་རང་མ་ན་ཀོ་པོང་ཧྲོག་གོ་ཤ་དུ་མེད་ང་ཚའོ་རང་ཕེད་མེ་འོལ་ལ་སྐྱོད་ཧྲིབ་ཅིག་རང་། ཨི་ནི་ང་ཚའོ་རང་ཀོ་པོང་ཧྲོག། ད་དེ་ང་བ་ལེ་འདི་ལན་མཇལ་ལ་ཐུབ་ཅ་ན་སྟིང་རེ་ཤི་ང་མི་སྟོ་ལེ་མ་ན་ཟེར་འདུག་ལེ་ངེ་རང་ལེ། ཅིག་ཅིག་འོ་དོ་ནོ། ཨ་ཟུ་ཡི་ལེ། ད་དེ་སྟིང་ན་ང་ཏང་མེ་མེ་གཞུང་ངི་དེ་ནས་དར་ཡང་ཅིག་ཅིག་ཕུལ་ཡིན་ཞུ་ཡིན་འདི་ཀ། དེ་སྟིང་ན་ཡང་ང་ཏང་ཡང་མི་ཅིག་ཅིག་དར་ཅིག་ཕུལ་རེ་སྟིང་རེ་སི་ཀ་མཇལ་ཡིན། དེ་ནས་ཧི་མི་ཤུག་པ་ཅན་ནི་ད་དགོན་པ་ཡ་ནོག་པ་ཡིན་ན་ལེ། ད་དགོན་པའི་ནང་མེ་མེ་སྐོམ་གཉེར་ཅིག་བཞུགས་སེ་ཡོད་ཀྱག། གང་བ་སྤེ་བཞུགས་སེ་མིན་སུ་བཞུགས་སེ་མིན་ག་དགོན་པའི་ནང་ཡིན་མིན་ང་དེ་སྐོར་ལ་ཞིབ་གསལ་མི་འདུག། དགོན་པ་ཁ་ཅིག་ཡོད་ཀྱག། དེ་དགོན་པ་ཅིག་ཅིག་སྐོམ་གཉེར་ཅིག། མེ་མེ་ལེ་ཁེ་ནང་ མཆོད་མེ་ཕུལ་ལ་སྐྱོད་དེ་ཀྱག་ངེ་ན་ལེ་ད། ཡོག་ན་སྟག་སྟག་ཅི་ཡ་འདུ་ཁང་ཡོད་ཀྱག་པ། དེ་ན་སྔ་ཐོག་ཕི་ཏོག་ང་ཏང་སྔ་ཐོག་མཆོད་མེ་ཕུལ་ཆ་ཡོན་ཆབ་ཕུལ་ཆ། དེ་ནས་ཕི་ཏོག་ཉི་མ་ཡོལ་ལིན་ཡོལ་ལིན་ཡོན་ཆབ་ཤག་ཆ། དེ་ནས་མུན་ཆུ་རུ་མི་རུ་མི་མཆོད་མེ་ཕུལ་ཆ་ཟིན་ཁོ་ཚིར་ཁ་ཡོད་དེ་ནོག། སྐྱོད་པ་ཟ་ན། ཨི་ཨ་པོ་གཞུང་ཡིན་ཁེ་ན་ལྟ་སེ་འདུག་ཞག་དང་ལྟས་ཀྱག་ད་ཁྱིམ་མཚེས་ཤིག་ཡོད་པིན་ན་ཅི་ག་རེ་དགོན་པ་ནང་ག་ཟུག་ཤིག་ཡོད་པིན་མེ་མེ་ཁང་པ་ང་ཤེས་ས་མེད། མེ་མེ་ཀོམ་ངེ་ཞག་དང་ག་མཆོད་མེ་ཕུལ་གོ་ཤོག་དེ་ག་མཆོད་མེ་ཕུལ་བ་ཆ་དེ་ཟེར་ནི་སྐྱོད་དེ་ཀྱག་ངེ་ན་ལེ་སྐྱོད་ནང་ལིང་ལིང་ལིང་མིན་ལྟ་ཟག་སེ་སྐྱོད་དེ་ཨ་འདུ་ཁང་མི་སྒོ་ཕེ་སེ་ནང་ཅབ་མཆོད་མེ་སྤར་ནང་ཡང་བིང་སེ་སྐྱོད་དེ་སྒོ་བཅུག་སེ་སྐྱོད་དེ་ཀྱག་ཡང་དེ་ན་ཞག་དང་དེ་ན་ཅོས་པ་སང་ན། ཞག་ཤིག་ཨ་པོ་གཞུང་ངེ་ན་ཁེན་དོ་བ་བིང་སེ་ལྟ་སེ་ཡོད་པ་ཡང་མེ་མེ་མཆོད་མེ་ཕུལ་ལ་སྐྱོད་ཀྱག་ངེ་ན་ལེ། ཡ་ཨ་ཅོ་ཕུན་ཚོགས། ཅི་བེད། བདེ་སེ་ཡོད་ད་ཁམས་བཟང་ཡིན་ན། ཀ་ས་ཕྱག་འཚལ། དགེ་སློང་ལེ་ཕྱག་འཚལ་ཞུ་ལེ་ག་རེ་མ་ན་མ་མཇལ་བ་ག་སྐྱོད་པིན་ང་ཕ་ལ་རི་མེ་རྐང་སོ་ལ་སོང་མ་དེ་འདི་ཡ་ལེབ་ཨ་འདི་ཡ་ལེབ་ས་སྤོ་ལེ་ཅིག་མ་ནག་ལོ། ཡ་ཡ་ལེ་ནི་ག་རེ་ད། ཅི་ད་རེས་པ་ཅིག་ང་མཆོད་མེ་ཕུལ་བ་ཆེད་པ་འདི་ན་མཆོད་མེ་ཕུལ་ལེ་སྐང་ངེ་ན་ཁེན་དོག་པ་ལ། པ་ཅིག་ཅབ་ནང་འོ་ལ་སྒོ་ཕེ་སོང་སེ་ནང་། ཀྱ་ན་ཀུ་ཅོ་ཏང་ལོ་ཡ་ལེ་དེ་ཨ་པོ་ཕུན་ཚོགས་དེ། དེ་རེ་ཧེ་ཡུལ་པ་ས་མི་ཚང་མ་དེ་རེ་ཧེ་ཁ་བར་དར་ཧེ་ཁ་བར་དར། ཏ་ནི་ཏུག་སེ་དེ་འདི་བླ་མ་ཏ་ནི་ཏུག་སེ་ཁ་བར་དར་ཧེ་སེ་ལ་ཁོང་ཡིན། ཨ་མང་གོ་ཨ་ལེ། ཁོ་ཉན་ན་ཨི་མི་ཞིག་པོ་ཅན་ནི་སྤེ་ར་དེ་ཨ་ནོ། ཅི་ཟེར་ནོ་ངེ་ར་ལེ་ད་ང་ད་མཆོད་མེ་ནང་ལ་སྐྱོད་དེ་མཆོད་མེ་ཕུལ་ལེ་ན་ཆབ་དང་ས་ལེ་ཡོད་འགྲོ་པ་དེ་ཚང་མ་ད། ད་ང་ད་ཕྱག་ཕུལ་ལེ་ཁ་འདོན་དགེ་སྦྱོར་རེ་ཅོ་སེ་མ་ན་སྨོན་ལམ་རེ་བཏབ་སེ་སྐྱོད་ད་ནོག་པ་ན་མཆོད་མེ་ཕུལ་ལེ་ན། དེ་མེ་མེ་བླ་མ་ཨ་ཀོབ་གཉེར་པོ་ལ་ཁྲེལ་ལེ་ནོག་ལེ། སོང་ཟེར་ན་མ་ན་མ་ན་མཆོད་མེ་འདི་ཟུག་ཨ་སྤར་འདུག་ཅེས་སེ་ས་རོང་ཨ་མེ་ཐུག་ཆ་མེད་ན་ང་ད་ས་རོང་བཏང་ཙ་ན་བླ་སི་ཊིང་ཅོ་ཙ་ན་ཨ་ན་པ་ཅེ་ན་ཊོ་པི་བཏང་སེ་ཊོ་པི་ན་བ་ཏི་བཏང་སེ་ན་ང་ད་བ་ཏི་ལ་མེ་སྤར་ཡིན་ན་ཀུ་ཅོ་དེ་ནི་ཤོར་ར་ནོག་པ་ཁ་བར་དར་ཧེ་ཟེར་ནོག་པ་མི་དེ་ཁོ་ན་མ་ཡོང་ཟེར་རེ། འོ་དེ་ན་ཙོགས་ས་རོང་ཨ་མེ་ཐུག་པ་ཙོགས་འདུག་ཟེར་ནོག་མཆོད་མེ་སྤར་ར་ཙོགས་མི་འདུག་ཟེར་ནོག་ཅབ་མཆོད་མེ་སྤར་ཡིན་ན་མ་ན་ཡན་ན་ལ་བིང་སེ་སྐྱོད་དེ་ཀྱག་དོ་ལ་ཁྲེལ་ལེ་ནོག་ཅབ། ཨ་ལྟའི་འདུ་ཁང་སྒོ་ཕེ་སེ་ནང་ཁུ་བ་ཅབ་ཏ་བ་སྐྱོད་པ་ཅིག་ཀུ་ཅོ་བཏང་འདུག་ལོ། ཁ་བར་དར་ཧེ། ཁ་བར་དར་ཧེ། དེ་རེ་ཧེ། ཏ་ནིང་འདི་བླ་མ་ཏུག་སེ་ཧེ། དེ་རེ་ཧེ་ཤིག་ཧེ་ཟེར་འདུག་ལོ་ཡ། མོ་ལ་མཆོད་མེ་ཕུལ་མཁན་ཙོགས་མི་འདུག་ས་རོང་ཨ་བ་ཏི་ཡ་མེ་ཐུག་མཁན་ཙོགས་འདུག་ཟེར། ཨེག་དམ་མཆོད་མེ་སྤར་རེ་ན་བིང་སེ་ཡོང་འདུག་ཟེར་ནོ་ངེ་ན་ལེ། སྐྱོད་པ་སང་ན་འོ་ཙོགས་ཤིག་གི་མེ་མེ་ལོ་གཞུང་ངི་ཞལ་ཏེ་ཁ་ཅིག་ང་ངེ་ཅག་ན་སྐུ་མདུན་ལ་དག་ས་ང་བོར་པིན་མདང་ན་ཕར་ལ། ད་དེ་རིང་མེ་མེ་གཞུང་ངང་དེ་ན་ཨི་ཀ་ན་ཡང་སྐབས་ཐོག་ཅིག་བོར་རེ་ནང་དིང་རེ་སི་ཀ་ཁེ་ན་དེ་ནི་ང་ད་མེ་མེ་དབོན་པོ་ཡ་ང་ད། ཁོང་ཡང་ཁ་དེ་ཞལ་ཏ་བདེ་མོ་རེ་ཁུ་རེ། དེ་ནས་ང་ད་ཁག་12པའི་ནང་ཕི་ཡ་ཅ་ལིན་འདི་ལན་ཁག་11པ་གྱུར། དེ་ནས་ངེད་ཅག་ཚང་མ་ས་ན་མཛད། བདེ་མོ་ས་ན་སྤོས་པ་ཡ་སྐྱེད་མཛད། ལའིཀ་མཛད། ཤེར་མཛད། སབ་སི་ཀ་རའིབ་མཛད། ཐུགས་སྨན་མ་སོབ་ན། བདེ་མོ་མ་སན་ན་ངེད་ཕྱོགས་ན་ངེད་ཅག་ཚང་མ་ལ་སྙིང་ཐག་པ་ན་ཐུགས་དགོངས་པ་མ་གསུང་ཟེར་ཞུ་བ་ཡིན། ཐུགས་རྗེ་ཆེ། ཇུ་ལེ།